ຄົນທີ່ເປັນໜີ້ເປັນສິນຢູ່ນັ້ນນະ, ຄົນທີ່ຫາຢູ່ຫາກິນບໍ່ຈະເລີນ, ບໍ່ໄດ້ດັ່ງຫວັງ, ບໍ່ເປັນໄປຕາມທີ່ເຈົ້າຂອງຄາດຄະເນເອົາໄວ້ນັ້ນນະ, ພາກັນຝຶກຊົງຊານແດ່, ຝຶກຊົງຊານ, ຈະເລີນຊານ ໂດຍອາໄສສະຕິປັດຖານສີ່ ຄືການຮູ້ລົມຫາຍໃຈເຂົ້າອອກ, ເພັ່ງຢູ່ກັບລົມຫາຍໃຈເຂົ້າອອກ. ເມື່ອເພັ່ງຢູ່ກັບລົມຫາຍໃຈເຂົ້າ, ລົມຫາຍໃຈອອກ, ລົມຫາຍໃຈເຂົ້າ, ອາການປີຕິມັນກະເກີດ. ວິຕົກ ຄືການມີສະຕິຮູ້ລົມເຂົ້າ, ຮູ້ລົມອອກ, ວິຈານປະຄອງຄວາມຄິດເອົາໄວ້, ຢ່າໃຫ້ໄປຄິດໝ່ອງອື່ນ, ຄິດຫາແຕ່ລົມ, ປີຕິເກີດ. ນັ້ນແຫຼະຊານທີໜຶ່ງ. ສ່ຳນີ້ກໍລະງັບດັບທຸກໄດ້ຫຼາຍຄັກແລ້ວເດ້ນັ້ນນະ. ເມື່ອປີຕິເກີດແລ້ວນັ້ນນະ ເປັນເຄື່ອງຢືນຢັນວ່າເປັນຜູ້ໄມ່ຫ່າງຈາກຊານ, ເປັນຜູ້ຊົງຊານ, ຈະເລີນຊານ, ຈະເລີນສະຕິປັດຖານສີ່ ນັ້ນໄປຫັ້ນ. ທີນີ້ເມື່ອເຮົາມີຄວາມສະຫງົບແລ້ວ ບຸນມັນເກີດນະ. ບຸນກໍຄືຄວາມສະຫງົບ, ຄືຄວາມເຢັນ, ຄວາມດັບຄວາມກະວົນກະວາຍເຮົາຮ້ອນ, ດັບອາສະວະນັ້ນແຫຼະ, ຮູ້ຈັກບໍ່ລະ? ອາລົມທີ່ຍັງໄປຂ້ອງກ່ຽວ, ອາສະວະນັ້ນນະ ຂ້ອງກ່ຽວຢູ່ກັບຮູບນັ້ນ, ຮູບຮ່າງລັກສະນະທ່າທາງຂອງບຸກຄົນ, ຂອງສັດ, ຂອງສິ່ງຂອງຂອງ. ອາລົມທີ່ຍັງໄປຂ້ອງກ່ຽວກັບນາມ, ບາດນີ້ຮູບ, ແລ້ວກໍນາມ, ເວທະນາ, ພໍໃຈບໍ່ພໍໃຈ, ເຫັນບໍ່? ນັ້ນແຫຼະ ຄວາມຄິດຕັ້ງປຸງແຕ່ງຕ່າງໆນານາ ມັນກໍຖືກລະງັບລົງ ແມ່ນບໍ່ລະ? ສັນຍາຄືຄວາມ ເລື່ອງເກົ່າໆ ກໍບໍ່ເອົາເລື່ອງເກົ່າໆມາຄິດ. ນັ້ນນະ ຮູບ ເວທະນາ ສັນຍາ ສັງຂານ ຄືຄວາມຄິດເລື່ອງເກົ່າໆນະ. ວິນຍານ ຄວາມຮູ້ສຶກຖືກດັບໄປ ເປັນອຸເບກຂາ. ເຂົ້າໃຈບໍ່ແທັກຊີ? ເນຍ ຮູບກັບນາມເຮົາເອງນະ ແຄ່ປະຖະມະຊານກໍໄດ້ແລ້ວ. ຜ່ານຕົວໃດ? ນິວົງ ນິວອນ ກໍຄືຄວາມກັງວົນນັ້ນແຫຼະ. ນິວອນກໍເລີຍ ນິວອນຕົວແລກແມ່ນຫຍັງຊັ້ນ? ກາມະສັນທະແມ່ນບໍ່? ແນ່ ກາມະສັນທະມັນກໍກ່ຽວຂ້ອງກັນກັບຮູບ ລົດ ກິ່ນ ສຽງ ສຳຜັດ ກັບອາລົມນີ້ ຕົວດຽວນັ້ນແຫຼະ. ຖ້າເຮົາບໍ່ມີຄວາມເຂົ້າໄປຂ້ອງກ່ຽວກັບຕົວນີ້ແລ້ວ ບໍ່ມີຄວາມສັນທະນີ້ ຄວາມຍິນດີ ຄວາມພໍໃຈ ຮູ້ຈັກບໍ່ລະ? ຖ້າມັນຜ່ານຕົວນີ້ແລ້ວ ມັນກໍບໍ່ລັງເລ ມັນກໍບໍ່ສົງໄສຫຍັງ ວິຈິກິດສາກໍບໍ່ເກີດ ຖີນະມິດທະ ຄວາມເສົ້າ ຄວາມເຫງົາກໍບໍ່ເກີດຕົວະ ແມ່ນບໍ່? ປະຕິຄະ ເມື່ອມັນບໍ່ມີໂຕອັນຄິດເຖິງຜູ້ນັ້ນຊັງຜູ້ນີ້ ປະຕິຄະມັນຊິເກີດໄດ້ຈັ່ງໃດ? ປະຕິຄະຄືຄວາມບໍ່ພໍໃຈ ຄວາມອາຄາດນັ້ນແຫຼະ ໄດ້ພຽງຊັ້ນ. ອິດສາລິດສະຍາກໍເກີດບໍ່ໄດ້ ນັ້ນ ຢູ່ໃນຫັ້ນລະ. ແນ່ ແຄ່ປະຖະມະຊານກໍສວຍງາມແລ້ວນະ ກໍເປັນບຸນໃຫຍ່ແລ້ວ. ຄົນທີ່ມີຕົວນີ້ ຮູ້ລົມເຂົ້າອອກກັບຈັບຈຸດອຸນາໂລມໄດ້. ອຸນາໂລມນີ້ກໍຄືອາການປີຕິ ທີ່ເຮົາໃຊ້ເທັກນິກພິເສດນັ້ນແຫຼະ. ບຸນມັນເກີດ ເມື່ອບຸນມັນເກີດແລ້ວ ມານທັງຫຼາຍກໍບໍ່ອາດສາມາດທຳລາຍເຮົາໄດ້ເດ້. ແລ້ວກໍເຈົ້າກຳນາຍເວນທັງຫຼາຍນີ້ ໂລກທິບນີ້ເຂົາອາໄສແສງເດ້ ເປັນເຄື່ອງແສງ ແສງອັນເກີດຈາກຄວາມສະຫງົບຂອງໃຈເຮົາເອງ ມັນຈະອອກຈາກ ຖ້າວ່ານັ້ນ ມັນຊິແຜ່ອອກຈາກຫົວໃຈນີ້ແຫຼະ ໄປ ແຜ່ອອກຈາກຫົວໃຈໃນວາໜຶ່ງຂອງເຈົ້າຂອງເອງ. ແຄ່ປະຖະມະຊານກໍໜຶ່ງວາແລ້ວ ທຸຕິຍະຊານກໍໄປອີກວາຄືບ ຕະຕິຍະຊານວາສອກ ສ່ວນຈະຕຸດຕະຊານ ເອົາໄວ້ອັນນັ້ນ ມັນຕັດຄວາມຮູ້ສຶກແລ້ວອັນນັ້ນ ອັນອອກຢ່າງກວ້າງຂວາງເດ້ ອັນນັ້ນອອກແບບ ເອົາໄວ້ອັນນີ້. ບາດນີ້ໝູ່ເຈົ້າກຳນາຍເວນທັງຫຼາຍ ປຽບສະເໝືອນເຈົ້າໜີ້ຂອງເຮົາເອງ ທີ່ເຂົາຕາຍໄປແລ້ວຈັ່ງຊີ້ນະ ເຂົາກໍມາເອົາບຸນ ຫຼືວ່າມາເອົາໜີ້ຈາກເຮົານັ້ນແຫຼະ. ເຂົາມາເອົາບຸນ ມາເອົາໜີ້. ເມື່ອເຂົາໄດ້ໜີ້ໄປແລ້ວ ຈາກເຄີຍມີເຈົ້າກຳນາຍເວນເປັນລ້ານໆ ກໍລົດໜ້ອຍຖອຍລົງ ຖອຍລົງ ໜ້ອຍລົງ ໜ້ອຍລົງ ໜ້ອຍລົງ. ຍິ່ງເຮົາສັ່ງສົມບຸນມາກຂຶ້ນ ມາກຂຶ້ນ ໜີ້ໃຫຍ່ໆກໍລົດໜ້ອຍຖອຍລົງ ຖອຍລົງຕົວະ. ເມື່ອບໍ່ມີຄົນຂວາງ ຈັກບໍ່? ບໍ່ມີຄົນຂວາງໃນການທຳການທຳງານ ຕິດຕໍ່ການງານ ຂາຍສິ່ງຂາຍຂອງ ຫຼືຫຍັງກໍແລ້ວແຕ່ທີ່ເປັນໄປໃນທາງການຈະເລີນ ຊຶ່ງໂພຄະຊັບ ເປັນເຫດທີ່ມາແຫ່ງໂພຄະຊັບ ໄດ້ສົມບັດເງິນທອງມາຈັ່ງຊີ້ ໄດ້ໜ້າທີ່ຕຳແໜ່ງການງານທີ່ດີ ທີ່ເຈົ້າຂອງພໍໃຈ ມັນບໍ່ມີຜູ້ຂວາງ ມັນກໍເລີຍຄ່ອຍໆສຳເລັດໄປ ສຳເລັດໄປເພາະວ່າຄວາມສະຫງົບເຢັນຂອງເຈົ້າຂອງເອງ. ຈັກວ່າລະ ບຸນມັນເກີດ ສະຕິປັນຍາມັນກໍເກີດ ຂົ່ມຕົວເອງໄດ້ຕົວະ ສະຕິກໍເລີຍຂົ່ມວ່າອັນນີ້ຜິດ ອັນນີ້ຖືກ ຄວນບໍ່ຄວນ ຂົ່ມອາລົມເຈົ້າຂອງເອງເດ້. ເວລາເຂົາເວົ້າໃສ່ມາ ເຂົາເວົ້າໃຫ້ຜິດໃຈມາ ຫຼືວ່າເຂົາເວົ້າບໍ່ເປັນໄປທີ່ຕົວເອງເຄີຍຄາດຄິດເອົາໄວ້ວ່າຕ້ອງໄປແບບນີ້ ໄດ້ແບບນີ້ຈັ່ງຊີ້ ມັນກໍຂົ່ມເອົາ ເຫັນບໍ່ລະ? ເພາະວ່າຫຍັງ? ເພາະກຳລັງຊານຂອງເຮົາເອງນັ້ນແຫຼະ ທຳໄວ້ທຳມາ ເກີດສັ່ງສົມມາກຂຶ້ນ ມາກຂຶ້ນ.